ଆଗେ ବାହାରେ ମାନେ ଶୋଉଥିଲେ ଯେ, ଇ ଚୁଇନି ମାନେ ଆସତ୍ କେନ୍ତା ଆଡ଼େ? ଚୁଇନି? ହେ। ଆସେନି କେ ବାବୁ। ଆଉ ଦାତା କେ ଦେବା ଚୁଇବା ନେବାରେ। ଛୁଆ ଚୁଇ ଦେଲା ତ ବୁଢ଼ା ଗୁଟେ କତରି ସବୁ ଭିଜି କରି ପିନ୍ଧଲା, ଲୁଙ୍ଗି ଲୁଙ୍ଗା ପିନ୍ଧି କରି। କେନ୍ତି ଚୁଇସି ଆଡ଼େ? ସୁତା ନ ଚୁଇସି କେଁ? କାଁ ବୋଇଲୁ? କେନ୍ତି ଚୁଇସି? ଥୁତନା ନ ଚୁଇସି ନା। ବେଲେ ସୁତା ପକେଇ ଚୁଇସି କି ବୋଲଛେ? ହଏ, ସୁତା ପକେଇ ଝିକି ଦେବ ନା। ରକ୍ତ ନାଇଁ କେଁ? ସେଟା ସେ ଅଗନା ଅଛେ ନା, ସେ ମନ ହାତେ ନାଇଁ। ହଏ। ସେ ଅଗନା ଅଛି ତ, ତାପରେ ଲଦ ଫିକି ଦେବେ, ଝିକି ଦେବେ, ଛୋଟ, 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 ଝିକି ଦେବେ। ଟିପୁଟ, ଟିପୁଟ କରିକେ, ଇଟା ହାଁ ଫାଟି ଯେ। ହଁ। ତାପରେ ବିଟ୍ କରିଦେବେ, ମୁନ୍ଦି ଦେବେ, ଲିମି ଦେବେ। ଆର୍ ଟାଟୁନ୍ କେନ୍ତା କରସି କେଁ? ହେଁ? ଟାଟୁନ୍ କେନ୍ତା କରସି? ହଏ, ଟାଟୁନ୍ ତ ପୁରା ତ ବଢ଼ିଆ ସୋଦନା କରେ ନା। କେତେ ବରଷ ହେଇଥିବା ନା ଦାଦା ତୋକେ? କେତେ ବରଷ ହେଇଥିବା ନା ବୋଲଛେ? ମୋର୍ ତ ଉପରେ ହେଲା ନା। 100 ଉପରେ? ହଏ। 100 ବର୍ଷ ହେଇଥିବା ନା, ଉପରେ ହେଇଥିବା ନା? ହଏ। ଭତ୍ତା କେତେ ଟଙ୍କା ମିଲୁଛେ ଦାଦା? ହଁ, ଭତ୍ତା ମିଲୁଛେ। କେତେ ମିଲୁଛେ? 35। 3500? ଓହୋ। ଛେଲ୍ ମାନେ ଚରା ନା, ନାଇଁ ପାରୁ ନା? ନାଇଁ ପାରୁ ନା। ନାଇଁ ପାରୁ ନା, ନାଇଁ ଚରା ନା। ନାଇଁ ପାରୁ ନା। ଏ ତ ଘରେ ବସବା ଦିନ ଅଛେ ନା। ହଁ, ହଁ, ଲାଗୁଛେ। ହଏ, ନାଇଁ ପାରୁ ନା ଆଡ଼େ। ଖରା ମାସ ନାଇଁ ଚରା ନା ବେକାର। 50 ବର୍ଷ ପୁରଲେ ଅବର ଲୋକ୍ ମାନେ ନାଇଁ ପାରବା ନା। ଆଗଲି ତମେ ଡାଲ୍ ପତର୍ ଖେଇକିନା ରହୁଥିଲ ବୋଲୁଛ ନା, ହେଁ? କରଲା ଜିନିଷ୍, ପିତା ଜିନିଷ୍ ବେଲେ କମ୍ ନାଇଁ ଖାଏଲା ନା। ହଏ, ଜଙ୍ଗଲ କେ ଯାଇକରି ଫୁଲ୍ ଶାଗ୍, ଏ ତମର ସେ କରକଟେଲା, ଏଟା ମାନେ ସବୁ ଆନିକରି ପୁରା ସିଝେଇ ସିଝେଇ କରି ଖାଇଛୁ ନା। ହଏ। ଆରେ ଡୁମା ଡେନି କେନ୍ତା ଥିଆ ଦାଦା? ଡୁମା ଡେନି ମାନେ ଭୂତ୍, ଡୁମା ବୋଲଛେଁ। ନେ ତମର ବେଲେ ବୋଲଛେଁ, ଯେନ୍ଟା କି ଦେବତା ମାନେ ଭାରେ ବୋଲତ ଯେ। ହଏ, ଆମର ବେଲେ ତ ବୋଲଛେଁ। ଭାରେ କେଁ? ଭାରେ ବୁଢ଼ା। ଦେଖିଛୁ କେନ୍ତା ତୁଇ? ଏନ୍ତା। ବକ୍, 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 ବକ୍ କରି ବାହାରେ। ଏନ୍ତା। ଆମର ଇଠୁ ବାହାରବା 12 ବାଜେ। ନିଚେ ଆସିକରି ସ୍ନାନ କରି ସେମାନେ ପଲେଇବା। ଇବାଡ଼େ ବାହାରେ ବଲ୍ ଇବାଡ଼େ। ବାହାରେ, ବାହାରେ। ଟିକଲି ବୁଢ଼ୀ ଲୋକନ୍ ଦେଖିବୁ ଯେ ବକ୍, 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 ବକ୍ କରବା ନା। ଦେବତା। ଏଥିରୁ ବାହାରିକି ସଟ୍ ପଲେଇବା ତଲକେ। ତଲକେ ପଲେଇ ଆସିକରି, ପଲେଇବା ଯେ, ତମେ ଦେଖିକରି ପଲେଇବା। ଆଗେ ସିମେଲ୍ ଗଛେ ବି ବିଶ୍ରାମ କରିକି ଯିବେ। ଏଟା ପଲେଇବା ଯେ କେନ୍ତି, ଆମର ଗାଁରେ ସିମେଲ୍ ନି ଅଛି ବୁଢ଼ା। ହଁ, ସିମେଲ୍ ଗଛ। ସିମେଲ୍ ଗଛ। ହଁ। ସେଠିକି ବକ୍, ବକ୍, ବକ୍ ଯିବା। ହଁ। ଏଖନ୍ ପଲାବା ଯେ ରଜା ଘର ସାତ ଭଇରି ଗଛ। ହଁ। ସେଠିକି ଯିବା। ଦେବତା ହେଟା କି ହୋଲା? ହୋଲା ନା। ହୋଲା ଦେବତା ନାଇଁ? ଦେବତା ତ ଆରି। ନା, ହୋଲା ଦେବତା ଆରେ। ହଁ, ସେ ବେଲେ ନା। ଆଗେ ବେଶୀ ପର୍ କରିଥିବ ଆଡ଼େ। ହଁ? ଆଗେ ବସେ ବେଶୀ ପର୍ କରିଥିବେ। ହଁ। ବାହାର ଦେଖା ପାଇଲେ ତ, ହଁ, ସେ ଲୋକ ଦେଖ, ପୁରା ମାରି ଦେବାଟା। ଏବେ କଣ ବୟସ ହେଇଗଲା ନା। ରଜା ମନ୍ ଟାଇମ୍ ନେ କେନ୍ତା କର ଦାଦା? ରଜା ଟାଇମ୍ ନେ ଥିଲା ନା ଗୁଡ଼ା। ନାଇଁ। ଦେଖି, ଦେଖିଛୁ। ରଜା ମାନେ ଆମ ଜବାନା ରଜା କେନ୍ତା କରେ? ସେ ତ ଖାଲି ତାର୍ ଘର ଦୁଆର କେ ହୁଆ ଦେ ନା, ରଜା ଦେବତା ତ ସବୁ ବୁଲେ ଏଟା। ରଜା ଦେବତା ବୁଲେ କେ? ହଁ, ରଜା ଦେବତା ବୁଲେ ଏଟା। ଆରେ ଏବେ ନାଇଁ ନା। କେତେ ବର୍ଷ ପରେ ଆବାନ୍ ତାର୍ ରଜା ଯେନ୍ଟା ତାର୍ ରଜା ମଲା ବେଲେ କେତେ ବର୍ଷ ହେଇଥିବା ନା ବୋଲଛେଁ? ଗୋପାଲ ବୁଢ଼ା? ହଏ। ହେଲା ନା, ମଲା ବେଲେ ହେଲା ନା। ଖୁନେ ଖୁନେ 80-90 ବର୍ଷ କଣ ହେଲା ନା। ହେନ୍ତା। ହଏ। ସେମାନେ ମଲାକେ ତ ବୁଢ଼ା ଏବେ ବୟସ ହେଇଯାଉଛେ। ଆଗେ ତ ମାନେ କମ୍ ଚିଲ୍ ଡେଣି ଅଧିକ ଥିଲେ ବଲତ। ଡୁଆଁ ଦେଖ। ଚିଲ୍ ଡେଣି ଉଠେ ନା ବୁଢ଼ା। ହେଁ? ବୁଢ଼ା ମାନେ ବି। ହଁ। ବୁଢ଼ା ମାନେ ଚିଲ୍ ଡେଣି ଉଠେ ଯେ। ହେଟା କେନ୍ ପିଲାକେ, କେନ୍ ଟୁକୁରିକେ, କେନ୍ ଝିଅକେ, ଖିଆ ଧରେ ନା। ହଏ। ଏବେ ତ ଦେଖେ ଦେ, ବନ ଆସିଛେ। ଆଜି ତମର ପଲାବା, ତମର ଏଇ କେନ୍ଦୁ ଗଛ କେ ହେବା। ହଏ, କେନ୍ଦୁ ଗଛ ତ ସମାନ ସବୁବେଳେ ଛିଡ଼ି ହେବା, ଯିବା ଟିକେ, ଏଠି ପଲାବା। ତମର କେନ୍ଦୁ ଗଛ ବିନା ଉତରସି। ହଏ, ଏଠି ଯାଇସି, ଏଠି ଯାଇକରି ହେବା ଯିବା, ହେଠି ଯାଇକରି ତମର ନିଶାନ ପିନ୍ଧିକି ଯିବା, ସେ ବଡ଼ ସିମେଣ୍ଟ ଗଛ। ନିଶାନ ପିନ୍ଧିକି ଯାଇକରି ନିଶାନ ଗଲା ବେଲେ ଗୁଦୁ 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 କରି କୁଟବା ନା। ହଏ, ସେ ଦେବତା ହଉଛେ ଯେ। ହଏ। ଏଠି ବନ୍ଦ ହେଲା ବେଲେ ସେ ତାଙ୍କର ଯେନ୍ତା ଖାଇବା ସେ ଧୂପ କାଠି ଆରେ ଲିଆ ମୁଆ ଘମ ଘମ ଯିବା ନା। ହଁ। ଆଗେ ବାହାରେ ମାନେ ଶୋଉଥିଲେ ଯେ, ଚୁଇନି ମାନେ ଆସତ୍ କେନ୍ତା ଆଡ଼େ? ଚୁଇନି? ହଏ। ଆସେନି କେ ବାବୁ। ବାହାରେ ମାନେ ଶୋଉଥିଲା କି ଧାନ ମାନେ, ହଁ। ଏନ୍ତା ବାହାରେ ମାନେ ଶୋଉଥିଲା କି ଲୋକମାନେ? ଆସେନି ବୁଢ଼ା। ଚୁଇନି ତ ଗାଁଡ଼ ଫଟା ଫଟି ନା। ଆରେ 3-4 ବର୍ଷ କଣ ହେଇଛି ବୁଢ଼ା। କାଣା ଦାବି ଅଛି। ବେଲେ ଆମର ତାର ଖୋଲା କରିଛନ୍ ଯେ ହେଟା ମୋର୍ ଭଏଁସ ହଲ୍ ଗୋଟେ ରଖିଥିଲି ନା। ମାଗିଆ ମାନେ ଆସିକରି ରାତି ଛୁଇଁଦେଲା। ରାତ ଛୁଇଁଦେଲା। ଛୁଇଁଦେଲା। ସକାଳ ପହିଲା ହଲ୍ ଫାଙ୍ଗି ବୋଲି ଦେଖିଛନ୍ ଯେ ତାର ଇନ୍ଦ୍ରି ବାରଣ ଏଡ଼ି ଖଣ୍ଡକେ ପୋଡ଼ା ହେଇଯାଇଛେ ପୋଇଲେ। ରକ୍ତ। ରକ୍ତ। ମୁଇଁ ଦେଖିଲି ଏଟା କେନ୍ତା ଏମିତି ହେଲା କହିଲି, ପଛେ ଆର୍ ଗୋଟେ କେ ଏ ଆସ ନ କା ଦେଖବ। କାଁ ହେଲା ଇଆଡ଼େ? ଆସ, ଆସ ଦେଖବ। ଦେଖିଲୁ, ହେଁ। ଏଇଟା ଚିଙ୍ଗୁଡ଼ି ଖାଇଦେଲା ରେ ବାବୁ, ତୁଇ କେନ୍ତା କରି ନାଇଁ ଜାନଲୁ? ତୁଇ ଶୋଇଥିଲୁ? ରାତି। ଜଗିଥିଲୁ? ହେଁ? ବେଲେ ତୁଇ ଶୋଇଥିଲୁ, ହିଁ ଶୋଇଥିଲ? ମୁଇଁ ଶୋଇ ଦେଇଥିଲି ନା। ନାଇଁ ଜାନୁ। ମକେ ନାଇଁ ଛୁଇଁ କରି ତାକେ ଛୁଇଁଲା। ଭୟ ତ ନାଇଁ ଛୁଇଁଲା। ଲିଙ୍ଗ ଲାଙ୍ଗ ଲିଙ୍ଗ ଲାଙ୍ଗ ତକ୍ ତ ସବୁ ଛୁଇଁ ଦେଲା ନା। ଲିଙ୍ଗ ଲାଙ୍ଗ ଲିଙ୍ଗ ଲାଙ୍ଗ କରି ନାଇଁ ଫାଙ୍ଗି ନା, ହଲ୍ ହଲା ନାଇଁ ଫାଙ୍ଗି ନା ଛାଡ଼ି। ଆର୍ 8 ଦିନ ପରେ ତାକେ ଚରା ବୁରା କଲା, ଫାଙ୍ଗି ହେଲା। କେନ୍ତା ଧରି ସିଆଡ଼େ ଦାଦା? କରୁଛନ୍, ଆମର୍ ଗାଁ ଲୋକ୍ କୀର୍ତ୍ତନ କରୁଛନ୍। ହଁ। କୀର୍ତ୍ତନ ଶିଖୁଛନ୍। ସେଇମାନେ ଥିଲେ, ଧାନସୁଲିଆ ବୁନ୍ଦାନେ ଶୋଇଛେ, ମାତ୍ ଜଗିଛେ। ହଁ। ଶୋଇ ଦେଇଛେ। ହଁ। ଇ ବାଟୁ ଲେଖା ବୁକ୍ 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 ବାହାରଲା। ହଁ। ଏତ୍ କରି ଆଇ କରି। ହଁ। ମୁଇଁ କହିଲି, ହେଟା ବାହାର ହେଲା। ବଡ଼ ମାରି କରି ଶୋଇ ଦେଇଥା, ବଡ଼ ମାରି। ଫୁଲ୍ ବୁଟା ଆଡ଼େ ନେ ବସିଛୁ ନା। ହଁ। ନିପୁଟ, ନିପୁଟ, ନିପୁଟ କରତେ। ଇଟା ହାଁ ଫାଟି ଯେ। ହଁ। ତାପରେ ବିଟ୍ କରିଦେଲେ, ମୁନ୍ଦି ଦେଲେ, ନିମିତେ। ଆର୍ ତା ଟୁନ୍ କେନ୍ତା କରସି କେ? ହେଁ? ତା ଟୁନ୍ କେନ୍ତା କରସି? ହଏ, ତା ଟୁନ୍ ତ ପୁରା ତ ବଢ଼ିଆ ସଜନା କରେ ନା। ହଏ। କୀର୍ତ୍ତନ ବସ ଏମିତି କରି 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 କୀର୍ତ୍ତନ କଲା ମାନେ ବନ୍ଦ କଲେ, ପାଏନ୍ ପାନା ଗାଧି ଗଲେ। ଏଠି ଆମର ବାଟରେ ଗଲା। ସେ ଯାଇ କରି ସେମାନେ ପଳେଇଲା ଯେ ମଝିରୁ ତଲପଡ଼ା ଯିବାର ଥିଲା ନା, ଅଧା ବାଟ ଆର୍ ଫିରଲା। ଚଲା ପାଲା ଗାଧି ଯେ। ଫିରଲା, ସେମାନେ ପଳେଇଲା ଯେ, ଆମର ଧନ ଥିଲା, ପଳେଇଲା, ପହଞ୍ଚିଲେ ନା। ଛୁଆ ଛୁଇ ଦେଲା ତ ବୁଢ଼ା ଗୋଟେ କତଲି ସବୁ ଭିଜି କରି ପିନ୍ଧଲା, ଲୁଙ୍ଗି ଲୁଙ୍ଗା ପିନ୍ଧି କରି। କେନ୍ତି ଚୁଇସି ଇଆଡ଼େ? ସୁତା ନ ଚୁଇସି କେଁ? କାଁ ବୋଇଲୁ? କେନ୍ତି ଚୁଇସି? ଥୁତନା ନ ଚୁଇସି ନା। ବେଲେ ସୁତା ପକେଇ ଚୁଇସି କି ବୋଲଛେ? ହଏ, ସୁତା ପକେଇ ଝିକି ଦେବ ନା। ରକ୍ତ ନାଇଁ କେଁ? ତ ସେ ଅଗନା ଅଛେ ନା, ସେ ମନ ହାତେ ନା। ହଏ। ସେ ଅଗନା ଅଛି ତ, ତାକେ ଅଲଗା ଫିକି ଦେବେ, ଝିକି ଦେବେ, ଛୋଟ, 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 ଝିକି ଦେବେ। ଯିବା ଘରେ ନେ, ଓକବା। ଘରେ। ଓକବା, କିଏ ଜାଣ ତାଙ୍କର ଲୋକ। ଓକବା, ତାକେ ଅଟେବା, ଅଟେ କରି ସେ ଦେବତାକେ ଚଢ଼େବା, ଚଢ଼େଇ ସାରିଲା ପରେ ସେ ଖାଇବା, ଶୋଇବା। ସେ ରକ୍ତକେ? ଆଉ ଦେବତାକେ ଦେବା, ଛୁଇବା, ନେବାରେ। ହଏ, ହଏ। ଓକବା ନା ଘରେ, ଫଡ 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 ଓକବା ନା। ଓକଲା ବେଲେ ତାକେ ବସେଇ ଦେବା। ଚିଠା ସରିଲା ପରେ ବସେଇ ଦେବା, ଆରି ତେନକେ ସେ ଅଗନା ତାରି କରି କରି, ତାକେ ଚଢ଼ା ଚଢ଼ି କରି କରି, ତେନକେ ସେଟା ସେ ଖାଇବା, ଶୋଇବା।